ອວຍໄທເວີເກີນໄປ ອວຍໄທເອົາໜ້າເອົາຕາ. ຄືດີ ຄືແບບປະທັບໃຈທີ່ສຸດຄືຄົນໄທນີ້ແຫຼະ ເນາະ. ຄົນໄທແບບ ໄມ່ຄ່ອຍແບບ ໄມ່ຄ່ອຍມີພິດມີໄພຕໍ່ຄົນອື່ນເນາະ. ແມ່ນ ເຖິງວ່າປະເທດຈະຈະເລີນ ຫຼືວ່າພັດທະນາສ່ຳໃດ ແຕ່ຖ້າວ່າຄົນໃນປະເທດນັ້ນບໍ່ເຟຣນລີ ສຳລັບຄູອໍກໍບໍ່ມັກໄປຄືກັນ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງນ້ອງນຸ່ນສາວລາວເນາະ. ສະບາຍດີພີ່ທຸກຄົນ ມື້ນີ້ນຸ່ນກະມາກັບຄູອໍເນາະຈ້າ. ມື້ນີ້ກະຊິມາຮູ້ຈັກກັບຄູອໍເນາະ ເພາະວ່ານ້ອງນຸ່ນກະເຫັນເພິ່ນຕັ້ງນານ ຕັ້ງນານແລ້ວນະ ນານມາກດ້ວຍ ປະມານ 4-5 ເດືອນກວ່າຈະໄດ້ເຈີກັນທີໜຶ່ງ. ວັນນີ້ກໍໄດ້ມາເຈີກັນເນາະ. ຂໍອະນຸຍາດເດີ ແນະນຳຕົວແດ່. ສະບາຍດີ ສະບາຍດີ ຄູອໍລະດາ. ຝາກຕິດຕາມຊ່ອງຄູອໍລະດາແດ່ເດີ ເປັນພາສາອັງກິດ ຄູອໍລະດາ. ອໍ ກໍຢາກເນາະ ບໍ່ແມ່ນເທົ່ານ້ອງນຸ່ນເນາະ ຊິຢາກຮູ້ເນາະ ຈາກພີ່ໆທຸກຄົນ ກໍຄື FC ກໍຢາກຮູ້ນຳວ່າ ຄູອໍລະດານີ້ແບບເປັນຄູຝັ່ງໄທ ຫຼືວ່າຝັ່ງລາວ ຫຼືວ່າຄູອໍມາຈາກໄຫນ? ເອື້ອຍເປັນຄູຝັ່ງລາວ ຢູ່ຝັ່ງລາວ. ຖ້າມີໂອກາດໄດ້ມາຝັ່ງໄທ ຄືແບບຊ່ວງປິດເທີມບໍ ຫຼືວ່າຊ່ວງປິດ ວັນເສົາອາທິດ ຫຼືວ່າຊ່ວງພັກສົງການ ບຸນປີໃໝ່ລາວຊີ້ນະ. ຖ້າມີໂອກາດຄືແບບແວັບມາຫັ້ນນະ ຖ້າວ່າມີງົບມາ ຄືບໍ່ໄດ້ໃຊ້ຈ່າຍຫຍັງຫຼາຍຫັ້ນນະ ມັນມາໄດ້ກະມາ. ເກັບເງິນ ປະມານນັ້ນ ເກັບເງິນມາທ່ຽວໄທ ເພາະວ່າຊື່ນຊອບເມືອງໄທມາກ. ໂຫ ກໍຄືຢາກຖາມວ່າເຫັນຄູອໍນະມາແລ້ວຄັ້ງນັ້ນເນາະ ກະຄືວ່າຢູ່ໃນຊ່ອງນ້ອງນຸ່ນຢູ່ ພີ່ໆອາດຈະຄຸ້ນຫູຄຸ້ນຕາຢູ່ເນາະ ແລ້ວກັບໄປປະເທດລາວແລ້ວ ຄືຈັ່ງໃດເຖິງຈະລີບກັບມາປະເທດໄທ? ຖ້າຊິເວົ້ານີ້ຍາວ ຄືແບບເນາະ ຄູອໍເປັນຄົນທີ່ແບບມັກປະເທດໄທຕັ້ງແຕ່ຍັງນ້ອຍແລ້ວ ແລ້ວກະມີ ຄືແບບຫຼົງໄຫຼໃນປະເທດໄທ ອາຫານໄທ ແລ້ວກະຄົນໄທກໍໃຈດີ ເປັນມິດ ແລ້ວກະມາເມືອງໄທກະປອດໄພ ຮູ້ສຶກວ່າປອດໄພ ແລ້ວກະສະດວກສະບາຍທຸກສິ່ງທຸກຢ່າງຫັ້ນນະ. ແລ້ວກະປະທັບໃຈ ຄົນໄທມີນ້ຳໃຈ ຄືໄປທາງໃດກະຄືແບບຮູ້ສຶກປອດໄພ ໂອ້ ຫຼາຍຢ່າງ. ແລ້ວກະມີຫຼາຍຢ່າງທີ່ວ່າເຮັດໃຫ້ປະທັບໃຈ ແລ້ວກະຢາກມາເມືອງໄທຕະຫຼອດ ມີໂອກາດແລ້ວກະມາເລີຍ. ໂຫ ແລ້ວຢູ່ປະເທດເຮົາ ມັນເປັນແນວໃດ? ຄືແບບບໍ່ມີບ່ອນທ່ຽວ ບໍ່ມີບ່ອນຫຍັງບໍ? ຄືແບບ ຄືຕິດໃຈປະເທດໄທຢູ່? ບ້ານເຮົາຄືແບບໃນເມືອງ ຄືຈັງຫວັດທີ່ເອື້ອຍຢູ່ເນາະ ຫຼືວ່າແຂວງທີ່ເອື້ອຍຢູ່ ມັນແບບເປັນແຂວງທີ່ບໍ່ກວ້າງຫັ້ນນະ ແບບມັນແຄບ. ແລ້ວເອື້ອຍກໍໄປແລ້ວແບບ ມັນກໍບໍ່ມີບ່ອນທ່ຽວຫຼາຍຫັ້ນນະ. ກະມີຢູ່ ມີແບບທຳມະຊາດ ກະມີທຳມະຊາດໃຫ້ໄປທ່ຽວຢູ່ຫຼາຍບ່ອນຢູ່ ແຕ່ບາງບ່ອນເອື້ອຍກໍບໍ່ໄດ້ໄປ ກໍຄືແບບບ້ານເຮົາມັນ ການເດີນທາງກະບໍ່ຄ່ອຍປານໃດຫັ້ນນະເນາະ. ແລ້ວກະແມ່ນ ຄືເອື້ອຍກັບບ້ານນີ້ ຂະໜາດກັບບ້ານແຕ່ລະເທື່ອນີ້ຄືແບບໃຈບໍ່ຢູ່ກັບເນື້ອກັບຕົວຫັ້ນນະ ແບບ ເອົ້າ ເປັນຫຍັງ? ຄືເຮົາບໍ່ຢາກເວົ້າເນາະຈຸດນີ້ເນາະ. ອໍ ໂອເຄ. ຖ້າວ່າໄປເບິ່ງຢູ່ໃນຄລິບຂອງຄູອໍລະດາຈະຮູ້ເລີຍວ່າຖະໜົນຫົນທາງເປັນແນວໃດຫັ້ນນະ ແບບ ອໍ ການເດີນທາງ ແລ້ວກະຄືລົດຫັ້ນນະ ເລື່ອງລົດ ເລື່ອງການເດີນທາງບໍ່ຄ່ອຍຈະປານໃດຫັ້ນນະ. ແລ້ວກະອີກຢ່າງກະມັກຫຼົງໄຫຼໃນຄວາມສວຍງາມ ແລ້ວກະມາທ່ຽວຝັ່ງໄທ ມັນມີຫຼາຍສິ່ງຫຼາຍຢ່າງທີ່ໃຫ້ຮຽນຮູ້ ເນາະ. ໂອ້ ແລ້ວກະຄົນໄທກະໃຈດີອີກຫັ້ນນະ ແລ້ວກະມີຫຼາຍສິ່ງຫຼາຍຢ່າງທີ່ປະທັບໃຈເມືອງໄທ ແລ້ວກະຄົນໄທ ຈຶ່ງມາຕະຫຼອດ. ກໍຄືຢູ່ປະເທດລາວກໍມີເໝືອນກັນເນາະຄ່ະ ພີ່ໆທຸກຄົນ ມີທີ່ທ່ຽວ ມີອະໄລເໝືອນກັນ ຖະໜົນຫົນທາງເໝືອນກັນ ມີນັ້ນນີ້ເໝືອນກັນ ແຕ່ວ່າມັນໄມ່ມີໂອກາດເຍອະ ມັນໄມ່ມີແບບໃຫ້ເຮົາເຫັນເຍອະທີ່ເໝືອນປະເທດໄທ ໄມ່ມີອະໄລໃຫ້ເຮົາແບບຮຽນຮູ້ເຕີບໂຕໄປ ແບບເໝືອນທີ່ປະເທດໄທອະ ຢູ່ແລ້ວແບບຮູ້ສຶກປອດໄພເນາະ ມັນບໍ່ມີເໝືອນປະເທດໄທຫັ້ນນະ ກໍເລີຍແບບ ຢາກມາຫາປະສົບການທີ່ປະເທດໄທ. ແມ່ນ ຢາກມາຫາປະສົບການ ຢາກມາຮຽນຮູ້ ເພາະວ່າການພັດທະນາເນາະ ຢູ່ຝັ່ງໄທນີ້ເພິ່ນຈະພັດທະນາແບບບໍ່ຢຸດເລີຍຫັ້ນນະ ຄືແບບພັດທະນາເລື້ອຍໆ ຈະເຕີບໂຕ. ແມ່ນ ຄື ແມ່ນ ຢ່າງທີ່ເອື້ອຍມາເນາະ ສຸດແລ້ວ ແລ້ວມາມື້ນີ້ ອ້າວ ຮູ້ສຶກວ່າປ່ຽນໄປຫັ້ນນະ. ໂອ້ ປ່ຽນໄປຈັ່ງໃດ? ຄືແບບ ຊິວ່າຈັ່ງໃດ ຈາກເມື່ອກ່ອນເນາະ ຄືຕົວຢ່າງເມື່ອກ່ອນບໍ່ມີຕຶກສູງແບບນີ້ຫັ້ນນະ ແລ້ວກໍບໍ່ເຄີຍເຫັນແບບມີລົດ ຄືແບບ ແມ່ນຫຍັງ ລົດທີ່ເຮົາໄປຫັ້ນນະ ມີລົດໄຟໃຕ້ດິນ ມີທັງ ຄືເຮົາໄປເນາະ ແບບມີບັນໄດເລື່ອນ ຄືເຮົາໄປສະດວກສະບາຍຫັ້ນນະ. ອໍ ອັນນີ້ຄືການພັດທະນາຂອງປະເທດໄທເນາະ ໄທ. ຈັບໃຫ້ນີ້. ກໍຄືແບບວ່າມາປະເທດໄທແລ້ວ ມາຮອບນີ້ແລ້ວຮູ້ສຶກວ່າປະເທດໄທນີ້ປ່ຽນໄປ. ທຸກຄັ້ງທີ່ມາຄື ທຸກຄັ້ງທີ່ມາ ໂອ້ ຄືແບບ ແບບເໝືອນວ່າ ບໍ່ແມ່ນວ່າປ່ຽນໄປໃນທາງທີ່ບໍ່ດີ ແບບປ່ຽນໄປແບບສວຍຂຶ້ນ ອໍ ແລ້ວກໍໜ້າຢູ່ ພັດທະນາຂຶ້ນ ໃຊ່ ແບບພັດທະນາ ມີການປ່ຽນແປງ ມີຕຶກອາຄານ ແລ້ວກະມີແບບການໃຊ້ລົດໃຊ້ຖະໜົນ ແລ້ວກະແບບຖະໜົນຫົນທາງ ມາເທື່ອໃດຄືແບບສິ່ງແລກທີ່ປະທັບໃຈຄືຖະໜົນຫົນທາງ. ໂອ້ ຖະໜົນປະເທດໄທບໍ? ແມ່ນ. ມັນເປັນຈັ່ງໃດຖະໜົນປະເທດໄທ? ຄືແບບມັນສະດວກສະບາຍ ໄປມາຫາສູ່ກັນງ່າຍ ແລ້ວກະແບບບໍ່ເຫັນຝຸ່ນ ແລ້ວກະບໍ່ເຫັນຂີ້ເຫຍື້ອ. ເອົ້າ ປະເທດໄທອີ່ຫຼີໃດ໋. ແມ່ນ ເບິ່ງ ສັງເກດເບິ່ງແໝ. ແລ້ວກະເປັນລະບຽບຮຽບຮ້ອຍ ຄືມີວິໄນ ຄົນໄທກໍເປັນຄົນມີວິໄນ ແລ້ວກະແບບວ່າໄປ ເວລາຂຶ້ນລົດຂຶ້ນຫຍັງຫັ້ນນະ ມີແບບຕໍ່ຄິວເນາະ ເຂົາຈະໃຫ້ກຽດກັນຫັ້ນນະ. ໂອ້ ແລ້ວກະອາຫານການກິນກະແຊບ ແລ້ວກະບໍ່ແພງ. ບໍ່ແພງ ກະບໍ່ໝາຍຄວາມວ່າຢູ່ຝັ່ງລາວຈະແພງໃດ໋ ຝັ່ງລາວກະບໍ່ແພງ ແລ້ວກໍມັນກໍມີບາງສິ່ງບາງຢ່າງ ອັນນີ້ຄູອໍບໍ່ໄດ້ເວົ້າປຽບທຽບເດີ ບໍ່ໄດ້ເວົ້າປຽບທຽບ ແຕ່ວ່າເຮົາເວົ້າໃນມຸມມອງ ໃນມຸມທີ່ວ່າເຮົາມາ ເຮົາເຫັນເນາະ. ແມ່ນ ເຮົາມາເຫັນຢູ່ຝັ່ງໄທຫັ້ນນະ. ໃນຄອມເມັນນ້ອງນຸ່ນຫັ້ນນະ ອວຍໄທເວີເກີນໄປ ອວຍໄທເອົາໜ້າເອົາຕາ. ຄືຄູອໍເປັນຄົນລາວ ຄືເວົ້າຄວາມຈິງເລີຍ ບໍ່ໄດ້ອວຍໄທ ຄືແບບ ແລ້ວກໍບໍ່ໄດ້ອວຍຜູ້ໃດ ຄືເຮົາເຫັນແນວໃດເຮົາກໍເວົ້າຈາກໃຈເຮົາ ເຮົາເຫັນແນວໃດເຮົາກໍເວົ້າແບບໃນສິ່ງທີ່ເຮົາເຫັນເນາະ. ດຽວຊິໃຫ້ເບິ່ງເດີນີ້ ໂອ້ໂຫ ເບິ່ງແດ່ ເບິ່ງແດ່ ປະເທດໄທນີ້ ເບິ່ງ ເໝືອນປະເທດຢູໂຣບເລີຍເນາະ ຄູອໍເນາະ ແມ່ນບໍ່? ແມ່ນ ແມ່ນ. ສວຍງາມມາກ ເຫັນບໍ່? ອັນນັ້ນຄືແບບວ່າ ເຮົາມອງເຫັນທີໃດກໍແບບນຶກເຖິງປະເທດຢູໂຣບເນາະ ເພາະວ່າ ອັນນີ້ກໍໄມ່ເຄີຍໄປດອກ ແຄ່ແບບວ່າຮູ້ສຶກວ່າວິວມັນເໝືອນກັນ. ນີ້ຄື ຖ້າໃຄຄິດວ່າປະເທດຢູໂຣບກໍຄົງໄມ່ໃຊ່ນະຄະ ພີ່ໆທຸກຄົນ ກໍຄືປະເທດໄທ ເບິ່ງເອົາເດີ. ໃຄຄິດວ່າພວກເຮົາອວຍໄທມາກເກີນໄປກໍດູເອົາ ໃຫ້ເຫັນກັບຕາເລີຍ. ອັນນີ້ຄືໄມ່ໄດ້ອວຍ ໄມ່ໄດ້ອວຍ. ອັນນີ້ຄືຄວາມຈິງເນາະ. ແຕ່ການພັດທະນາເນາະ ແບບແມ່ນຢູ່ ຈະເລີນພັດທະນາ ແຕ່ສິ່ງທີ່ໜ້າປະທັບໃຈ ແລ້ວກະຊາບຊຶ້ງກໍຄືຄົນໄທ. ສິ່ງທີ່ຄູອໍປະທັບໃຈ ແລ້ວກະຊາບຊຶ້ງ ແລ້ວກະແບບມັກມາເມືອງໄທ ເພາະວ່າຄົນໄທເຂົາແບບເປັນມິດ ແບບເຮົາໄປທາງໃດຄືບໍ່ຮູ້ ເຮົາກໍຖາມເນາະ ເຂົາເຈົ້າກໍຈະບອກ ແລ້ວກໍເຂົາເຈົ້າກໍໃຫ້ແບບຊອບຊ່ວຍເຫຼືອເນາະ. ແມ່ນ ແມ່ນ ຄົນໄທນີ້ຄືແບບ ແລ້ວກໍການບໍລິການກໍດີ ຄືແບບປະທັບໃຈທີ່ສຸດຄືຄົນໄທນີ້ແຫຼະເນາະ. ຄົນໄທແບບໄມ່ຄ່ອຍ ແບບໄມ່ຄ່ອຍມີພິດມີໄພຕໍ່ຄົນອື່ນເນາະ. ແມ່ນ ເຖິງວ່າປະເທດຈະຈະເລີນ ຫຼືວ່າພັດທະນາສ່ຳໃດ ແຕ່ຖ້າວ່າຄົນໃນປະເທດນັ້ນບໍ່ເຟຣນລີ ສຳລັບຄູອໍກໍບໍ່ມັກໄປຄືກັນ. ແຕ່ນີ້ຄືສິ່ງທີ່ວ່າຄູອໍມັກຝັ່ງໄທ ມັກມາປະເທດໄທ. ອໍ ເວົ້າໜ້ອຍກໍຄົງຈະເຂົ້າໃຈເນາະ ແບບ ແມ່ນໆ ກໍຄືແບບທີ່ເຫັນແຫຼະ ຄົນໄທເຂົາເພິ່ນມີນ້ຳໃຈ ເພິ່ນໃຈດີ ເພິ່ນມັກຊ່ວຍເຫຼືອຊັບພອດເວລາເຮົາເດືອດຮ້ອນອີ່ຫຍັງຊີ້ນະ ພີ່ໆທຸກຄົນ ໃຫ້ຄຳແນະນຳທີ່ດີ. ກໍຈະປະມານນີ້ເນາະຈ້າ ເພາະວ່ານ້ອງນຸ່ນກໍສົງໄສແບບ ກໍຄືເກີດຄວາມສົງໄສນະ ເອົ້າ ເປັນຫຍັງຄືຄູອໍຄືແບບ ລີບໄປປະເທດລາວ ລີບໄປສອນນັກຮຽນ ເວລາປຸບປິດເທີມແລ້ວ ເປັນຫຍັງຄືລີບມາປະເທດໄທ? ແບບ ຄືແບບກໍສົງໄສໃນຈຸດໆນີ້ເນາະ ວ່າປິດເທີມແລ້ວກໍລີບໄປ ເປີດເທີມອະ ແລ້ວກໍລີບໄປສອນນັກຮຽນ ສອນໝົດ ສອນຈົບ ປິດເທີມ ແລ້ວກໍຕ້ອງລີບມາປະເທດໄທ. ເຮົາກໍມາຫາປະສົບການດ້ວຍ ແລ້ວກໍມາຮຽນຮູ້ ແລ້ວກໍອັນໄຫນທີ່ເຮົາຈະນຳເອົາໄປໃຊ້ໄດ້ ເຮົາກໍເອົາໄປໃຊ້ໃນທິດທາງທີ່ໃຫ້ມັນເກີດດອກອອກຜົນຫັ້ນນະ. ປະມານນັ້ນ. ມື້ໜຶ່ງກໍຊິເວົ້າລາວປົນໄທອີກ ແລ້ວກໍຊິເວົ້າດຣາມາຄູລາວເວົ້າພາສາໄທອີກ ແຕ່ວ່າຄູກໍບໍ່ໄດ້ແຄໃດ ຜູ້ໃດຊິເວົ້າແນວໃດກໍຢ່າ ໃນຄວາມຄິດຂອງຄູອໍ ຖ້າຄູອໍເປັນຄົນທີ່ວ່າເວົ້າໄດ້ຫຼາຍພາສາ ຄູອໍແຮ່ງຈະດີໃຈ. ຮູ້ບໍ່ ພາສາໄທນີ້ເປັນພາສາທີ່ນັບວ່າເປັນຄົນທົ່ວໂລກທີ່ວ່າຢາກຮຽນຮູ້. ແມ່ນໆໆ ນີ້ຄືເລື່ອງຈິງ. ພາສາໄທເປັນພາສາທີ່ແບບ ໄມ່ວ່າຈະເປັນຝຣັ່ງເນາະ ຕ່າງຊາດ ເຂົາກໍຢາກຮຽນຮູ້ພາສາໄທ. ແມ່ນ ແມ່ນ ພາສາໄທນີ້ຖ້າໃຄເປັນກໍຖືວ່າດີນະຄະ ພີ່ໆທຸກຄົນ. ກໍ ອັນນີ້ກໍໄມ່ໄດ້ພູດວ່າເຮົາລືມຊາດອະໄລນະ ເພາະວ່າເຮົາກໍແຄ່ຢາກຮຽນຮູ້ພາສານັ້ນໆ ເພາະວ່າເຮົາຕ້ອງອາໄສຢູ່ໃນປະເທດເຂົາອະໄລຢ່າງເງຍ. ໃຊ່. ຄລິບນີ້ນຸ່ນກັບຄູອໍກໍຊິຈົບໄວ້ພຽງເທົ່ານີ້ເດີ ໃຫ້ຄູອໍຝາກຊ່ອງແດ່. ຝາກເນື້ອຝາກຕົວເດີ ຝາກຊ່ອງເນາະ ຝາກຊ່ອງຂອງຄູອໍເນາະ ເປັນພາສາອັງກິດ ຄູອໍລະດາ. ຝາກກົດຕິດຕາມເປັນກຳລັງໃຈໃຫ້ຄູອໍເດີ. ໂດຍ Love you Thailand. ຄລິບນີ້ພວກເຮົາສອງຄົນກໍຊິຈົບໄວ້ພຽງເທົ່ານີ້ເດີ. ສະບາຍດີ ສະບາຍດີ ພົບກັນຄລິບໜ້າເດີ ບາຍ.